ຄັບ ມື້ນີ້ວັນທີ 13 ມົກກະລາຄົມ 2569 ຄັບ. ພີ່ນ້ອງຄັບ ມື້ນີ້ມີໂອກາດໄດ້ມາສົນທະນາກັບພໍ່ວິໄຊຈະເລີນ ຊຶ່ງອະດີດນີ້ພໍ່ວິໄຊຈະເລີນກໍເປັນຄົນສຳຄັນໃນຊຸມຊົນຂອງເຮົາ ຕັ້ງແຕ່ມາຢູ່ບ້ານເລິງເພີມນີ້ ມີຕຳແໜ່ງເປັນຮອດຜູ້ໃຫຍ່ບ້ານ ເປັນກຳນັນ ເປັນນາຍົກ ອບຕ ເປັນສະມາຊິກ ອບຕ ເປັນຮອດນາຍົກວັດ ເຍອະແຍະໄປໝົດ ຄົນຜູ້ນີ້. ໂອກາດມາສົນທະນາ ໂດຍສະເພາະມື້ນີ້ຊິເນັ້ນປະຫວັດຄວາມເປັນມາຂອງຊຸມຊົນບ້ານດົງເຄັງ ເພື່ອຊິຂໍອະນຸຍາດໄປລົງໃນສື່ເພື່ອເຜີຍແຜ່ໃຫ້ລູກຫຼານໄດ້ຍິນ ໃຫ້ລູກຫຼານໄດ້ເຫັນ ໃຫ້ເຂົາໄດ້ຄອມເມັນໃຫ້ມາ ເພື່ອເປັນຂໍ້ມູນ ເກັບເປັນປະຫວັດສາດເນາະ ພໍ່ໃຫຍ່ນະ. ຂໍໂທດພໍ່ໃຫຍ່ ອາຍຸເທົ່າໃດແລ້ວດຽວນີ້? ປີນີ້ 76. 76 ມາຮອດມື້ນີ້ພໍ່ໃຫຍ່ກໍມີອາຍຸ 76 ປີພໍດີເນາະ. 76 ປີພໍດີ. ແລ້ວທີນີ້ ພໍ່ໃຫຍ່ນີ້ເປັນຄົນເກີດຢູ່ບ້ານນີ້ ຫຼືເກີດ ບ້ານດົງເຄັງ? ໂອ້ ເກີດຢູ່ບ້ານດົງເຄັງ ແລ້ວກໍ ເກີດຢູ່ບ້ານເລກທີ 16. ບ້ານເລກທີ 16. ຕາເວັນຕົກວັດຮຽນຢູ່ ຕາເວັນຕົກກົກຕານນະ. ໂອ້ ຕາເວັນຕົກກົກຕານນັ້ນນະ. ເກີດກົກຕານນັ້ນເກີດແຕ່ເຫິງ. ກົກຕານເກີດກ່ອນເຮົາ. ເຮົາເກີດມາເຫັນກົກຕານສ່ຳນີ້ໂລດ. ປືດ ບໍ່ແມ່ນເກີດກ່ອນວັດພຸ້ນຫຼືກົກຕານ? ກົກຕານເກີດກ່ອນວັດຢູ່. ປາດ ກົກຕານໂຕນີ້ຍັງຢູ່. ບັດນີ້ ຂໍໂທດເນາະ ຊຸມແຊງພໍ່ໃຫຍ່ນີ້ເປັນຊຸມແຊງດຽວກັນກັບລຸ້ນແລກທີ່ມາພາຕັ້ງບ້ານເຄັງນີ້ຕິ? ເປັນລູກຫຼານເພິ່ນຕິ? ລູກຫຼານເພິ່ນ. ເອະ ຄັນຊິໄລ່ແລ້ວຊິແມ່ນເຫຼນຫຼືຊິແມ່ນຫຼ້ອນຫະ? ມັນຊິມີລູກ ຫຼານ ເຫຼນ ຫຼ້ອນ ຟາກຫຼ້ອນໄປອີກ. ຟາກຫຼ້ອນໄປອີກ. ອໍ ພໍ່ນີ້ເປັນຫຼານຜູ້ມາຕັ້ງບ້ານເຄັງ. ເປັນຫຼານ ເປັນຫຼານຂອງຜູ້ມາຕັ້ງບ້ານເຄັງ. ປູ່ນີ້ ສັງພໍ່ນີ້ເປັນຫຼານເພິ່ນ ເປັນເຫຼນ. ອໍ ເປັນເຫຼນ ເປັນເຫຼນ ເປັນເຫຼນຜູ້ມາຕັ້ງບ້ານເຄັງ. ບັດນີ້ ຜູ້ມາຕັ້ງບ້ານເຄັງອີ່ຫຼີນີ້ແມ່ນໃຜບັດນີ້? ເອົາ ເປັນຊື່ວ່າດ້ວງພຸ້ນນະ. ໂອ້ ຊື່ດ້ວງ ທ້າວດ້ວງ ຫຼືນາຍດ້ວງນີ້ເນາະ. ນາຍດ້ວງ. ເອີ ນາຍດ້ວງ. ບັດນີ້ລາວມີຕຳແໜ່ງທາງລາຊະການບໍ່? ມີຕຳແໜ່ງທາງລາຊະການເປັນປະຫຼັດເມືອງຂວາ. ໂອ້ ເປັນປະຫຼັດເມືອງ ປະຫຼັດຝ່າຍຂວາ. ປະຫຼັດຝ່າຍຂວາຂອງເມືອງສາລະຄາມ. ຂອງເມືອງສາລະຄາມ. ໂອ້ ເມືອງສາລະຄາມມັນແລ້ງມັນແຫ້ງ ລາວເລີຍອົບພະຍົບມາຢູ່. ພໍ່ແມ່ພີ່ນ້ອງ ຫຼືລູກຫຼານບ້ານເຄັງ ຜູ້ໃດມີຄວາມສົນໃຈ ຫຼືໄດ້ຮັບຂໍ້ມູນກ່ຽວກັບປະຫວັດບ້ານດົງເຄັງ ກໍໃຫ້ຄອມເມັນມາເດີ້.